ང་ལ་ནི་སྙིང་ཐག་པ་ཐུགས་རྗེ་ཆེ་ཞུ། ཀ་ཁེ་ན་དེ་ནི་ཉེ་ཚང་མ་དེ་ནི་ཟངས་དཀར་ཡོངས་སུ་གོ་བ་ལང་ཅེས་སི་ལོན་མེད་མཁན་ནང་བཞིན་ལ་ཉེ་ཚང་མ་ཡི་ཀ་འཛོམས་ཅེས་སི་ངའི་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། ཡིན་ན་ཁ་ནི་ངོ་འདི་ནོ་ང་ཚོའི་ཟངས་དཀར་བོ་ཙམ་ཞིག་ཆིག་སྒྲིལ་ཡོད། ང་དང་ཚང་མ་སིགསི་ཤེ་ཌུལ་ཡིན་འགྲོ་ཌིས་ཊིག་ཡིན་འགྲོ་ཅི་ས་གང་ཐོག་ཡིན་འགྲོ་ང་དང་ཚང་མ་ཆིག་སྒྲིལ་དགོས་ཟེར་མཁན་པོ་ཟངས་དཀར་ལུང་པའི་ནང་དེ་རིང་ངོ་ནས་འཇིག་ན་ཡིན་ནོ། དེ་རིང་ཡིན་ན་འོས་བསྡུ་གི་དེ་ངས་ཚང་མ་ཡི་ག་འཛོམས་ཅེས་སོ་ཚང་མ་ང་སྙིང་ཐག་པ་ནས་ཐུགས་རྗེ་ཆེ་ཞུ་ཡིན། དེ་ནས་ཡི་ག་ངས་མ་ར་གཉིས་ས་ལས་མི་རང་ཚང་མས་དེ་བབ་སེམས་ཤུགས་མ་ཆག་ཟེར་ལ་ངར་ཤུགས་ནས་མཉམ་པོ་མ་ཆག་ཡིན་ནོ། ཤེས་རིག་ཐུབ་བསྟན་ཚང་། ཟིན་དཱ་བཱད། ཤེས་རིག་ཐུབ་བསྟན་ཚང་། ཟིན་དཱ་བཱད། ཤེས་རིག་ཐུབ་བསྟན་ཚང་། ཟིན་དཱ་བཱད། ཤེས་རིག་བསོད་ནམས་དབང་ཕྱུག། ཟིན་དཱ་བཱད། ཤེས་རིག་བསོད་ནམས་དབང་ཕྱུག། ཟིན་དཱ་བཱད། ཤེས་རིག་བསོད་ནམས་དབང་ཕྱུག། ཟིན་དཱ་བཱད། ཞུ་ལེ། དེ་ནས་ང་དང་ཚང་མ་བ་ད་ཡིན་ནོ་ང་དང་རང་ལ་དྭགས་ལུང་པའི་དོན་དག་གི་ཕི་ལ་དེ་ནས་མི་གཅིག་གཅིག་གི་ཀྱང་སྤོང་གཅིག་གཅིག་ལ་དྭགས་ལུང་པའི་ནང་ལ་ག་ཁེ་ན་དེ་ནས་ང་དང་ངི་ག་བསོད་ནམས་དབང་ཕྱུག་དེ་ནས་ཁོང་ཞག་མ་21 འདོན་སྟངས་མ་ནི་མ་འདོན་ལ་སི་རིབ་ཆུའི་ནང་ལ་ཚེ་ཙི་བི་སལ་ཏེ་དེ་ན་འདོན་ནས་བཞུགས་ཀྱག་ཞག་མ་21 རིང་ཞག་གསུམ། དོ་གཅིག་པའི་བཞུགས་ཏེ་ནོག། ཁོ་གཅིག་གྲོད་པ་མ་འགྲངས་ཟེར་བཞུགས་ཏེ་ནོག། ཁོ་ལ་ནོར་ཅ་ལག་ཁོ་གཅིག་པའི་བཞུགས་ཏེ་ནོག། མ་ནོག། ང་དང་ལ་དྭགས་ལུང་པ་སྲུང་སྐྱོབ་ཡོང་ཅེས་པའི་བཞུགས་ཏེ་ནོག་ཁོང་། ང་དང་ཚང་མ་ཧ་གོ་ནོག་ནོག་ཏེ། ང་དང་ནམ་བར་དར་ཟངས་དཀར་རེ་ནམ་བར་དར་25། ག་ང་བསོད་ནམས་དབང་ཕྱུག་ཉེ་རང་བཞུགས་ཏེ་རེ་ཕ་ལ་ང་དང་མཉམ་པོ་ཡིན་པན་ད་རུང་ཡིན་ནི་ཕྱིན་ཆད་ལ་ཉེ་རང་ཅི། ཀ་ཨོ་རྒྱལ་ཚང་ནས་ཉེ་རང་འདིང་ན་ང་དང་ཉེ་རང་ཞག་ནས་ཐག་ཆོད་དེ་འདིང་ཅིང་། ང་དང་ཟངས་དཀར་རེ་ནམ་བར་དར་ཚང་ཀ་འགྲོ་དགོས་ཚུལ་མ་ཐུག་སྟེ་འདི་རིང་ཚགས་པ་ཅི་ཆ་ཡོད་ན། ཡིན་ན་ལ་མི་མང་པོ་ཞིག་ཀུ་ཅོ་བཏང་འདུག་དྲི་བ་ང་ཚ་བཏང་འདུག་དག་ས། ང་དང་ལ་སིགསི་ཤེ་ཌུལ་ལ་ཆོས་སྐར་ཆ་ཉི་རེ་ཟངས་དཀར་པ་ལ་ཅི་ཆོག་མ་ཆོག་ནོག། ཟངས་དཀར་པ་ལ་ནི་ཆོས་སྐར་ཆོས་སྐར། ང་ཚ་ཚང་ཀ་རོགས་ཁ་འདིང་དེ་ང་ཅིན་ཆ་ཚང་ཅི་ནི་ཏང་དེ་དེ་ན་ག་ཁྱིལ་ཡོང་ཆོག་ཏེ་ང་ཅིན་ཏོ་སིག་པིན། ང་ཚ་ཚང་ཀ་ཏོ་ཆོ་ཅིན་ཅན་འདུག་ཚག་ང་ཚ་ཚང་ཀ་མ་ཤེས་མ་འདུག་པིན། སུ་ཅི་ལ་འཇིགས་ཏེ་མ་འདུག་པིན་ང་ཚ། ང་ཚ་ཡང་ཡང་ཏིས་ཀ་ཡིན་ན་ནི་ང་ཅིན་དགོན་ཚོགས་ནང་ཚོགས་ཡོད་པ། ང་ཅིན་ཆ་ཚང་ཅི་ནི་ཏང་གོ་སུ་མ་ནོག། ང་ཏང་ཅི་ཅི་ནོག་སུ་ནོག། ང་ཏང་ས་ཤ་མ་གོ་ཏི་གོ་ཤི་ན་མ་ནོག། ང་ཏང་ད་སྟིག་པི་རག་ད་ཡང་ཅིན་ཅི་ང་ཏང་ཏི་ཏི་མ་འདུག་སུན། ད་ང་ཡི་ཁ་ནས་ཞུ་བ་ཅི་ཅིག་ཕུལ་ཡོད། འདི་རུ་ཚགས་པ་ཞག་གྲངས་ན་མ་སོང་མཁན་པོ་ང་ཏང་ཟངས་དཀར་པ་དེ་ལ་གཅིག་སྒྲིལ་སོང་སྟེ་འདི་སྟིག་པི་ལ་ང་ཏང་ཚ་དོག། འདི་རུ་ང་ཏང་ལ་ཨེན་ཏེ་ལ་ཁ་འདི་སྟིག་མི་ཐམས་ཅད་སུ་ཅི་སོང་དེ་ནོག། དེ་ལ་ཞུ་ལོ་ཚ་བ་ང་ཏང་འདི་སྟིག་པར་སི་ཅན་ཨ་ཅོ་ལག་པ་སྐུ་མདུན། ཁོ་བི་ཇེ་པི་འདི་སྟིག་པར་སི་ཅན་ཨིན་ཟེར་ཏེ་ཞུ་རུག། ཡིན་ན་ང་ཏང་ལ་ད་ས་ཁོ་ཡུལ་ག་ཁྱིམ་ཡང་ག་ཁྱིམ་ཡང་ཟེར་ངོ་མི་རུག། ཉེ་རང་ཅན་མ་ངོ་ནོག། ཤེབ་ཤེབ། འདི་ཚོ་ཨ་ཅོ་ལག་པ་སྐུ་མདུན་ཁོ་ཕར་ཁུར་དུ་ལྡི་ལི་བར་བར་སྐྱོད་འདུག། ཨེམ་པི་ས་མ་ཁོང་བར་བར་སྐྱོད་འདུག། ང་ཚོ་ཚང་མ་རེ་བ་རག། ཁོང་ང་ཏིང་ཏེ་སྟིག་པི་ཏི་ག་སོང་དུ་ཡོད་དོ། ཡིན་ན་རག་ཤི་བུ་ཀ་ནི་ཡོང་ཟེར་གི་མ་ང་ཚོ་མོ་ལང་དེ་རིང་། ཅི་ང་ཚོ་86% ཉིས་ཆ་འོར་ཚ་ཁ་མོ་ཏོ་ཡང་མོ་སོང་དོ་གོ། ཡང་མོ་སོང་དོ་ཡང་མོ་སོང་དོ་ཉིས་ཆ་ལན་མོལ་ང་ཚོ། ཟངས་དཀར་པ་འདི་སྟིག་པ་ལ་ཀ་ནི་དགག་བྱ་ཡོང་སོང་ཉིས་ཏོ་མོ་ལན་ཟེར། ཅི་ང་ཚ་ཚང་ཀ་ཉིས་ཆ་འཇག་ས་ཅུ་ལིང་མ་ཏང་ལ་ཅི་དགག་བྱ་ཡོང་སོང་ནོག་གོ། ཉིས་ཆ་ང་ཚ་ཅི་ཅོ་མོལ་བན་འཇག་ས་ཅུ་ལིང་མ་ཏང་ཟེར་ཏེ། ཉིས་ཆ་ཏེ་ས་ཏོ་མོལ་ཏེ་ཅི་ཏོ་རེ་ཁྱི་ཚ་ཚང་ཀ་འཇག་ས་ཅུ་ལིང་སྟེན་ཐོ་རེ་འདི་སྟིག་མ་ཏང་ཁྱི་ཚ་ཚང་ལུ་གོ་ཀ་ཕོ་གན། ང་ཚ་ཚང་ཀ་ཏོ་སོང་སྟེ་ས་པ་གོན་པ་དེན། ང་ཚ་ཚང་ཀ་སུ་ཅི་རང་ཅིག་སྟེ་མ་འདུག་སྟེན། འདི་རུ་ཟངས་དཀར་ལུང་པ་འདུག་དང་ན་ཟངས་དཀར་ལུང་པ་ཧ་མོ་ཡོང་ན་ང་ཚ་ལ་ཧ་མོ་ཡོང་ནོག། ཟངས་དཀར་ལུང་པ་དང་ང་ལ་དེ་རིང་དང་པ་ཅི་ཏ་རི་ལ་མ་ན་ང་ཏང་ལུང་ན་རོགས་མི་མ་དེས། བསམ་པ་ཏོ་ང་ཏང་ཚང་མ། ང་ཏང་ཨེཌ་མི་ནི་སི་ཊྲེ་ཤན་ལ་ཚང་གི་ཞུས། ཉི་ཤུ་ཙམ་ཡོད་ཀྱི་ཁོ་རང་ཚང་ཀ་ཅུག་ཅོ་ཏིང་ཏིང་ཟེར་ཏེ་ཁོ་རང་ཚང་ཀ་ཡི་ཁོར་ཞིག་ལ་ཁོ་རང་གི་ན། ང་ཚ་ཅུག་ཅོ་ཏིང་མ་འདུག་སྟེན། ང་ཚ་ཨེ་ཅོ་ལོ་ཞིག་ཡ་ཁོ་ཚོ་འཇལ་བན་ཨེ་སི་ཅོ་ས་ས་འཇལ་བན་ང་ཚ། ཆ་ས་ཚང་མ་ང་ཚ་ལོ་ས་ཕ་པ་ང་ཚ་སོང་བན། ང་ཏི་ཟངས་དཀར་པ་ཚང་མ་ལམ་འགགས། ལོ་སྐྱོད་མ་ཐུབ་ཀ་སོ་ལོ་དབང་ཕྱུག་ལ་ཐུགས་རྗེ་ཆེ་ཞུ་ར། ང་ཏི་ལོ་ལ་ང་བཞུགས་ཚོད་ཀྱང་ཟངས་དཀར་པ་མི་མང་ཚང་མ་ ཐུགས་རྗེ་ཆེ་ཞུ་ཅེས་ཨིན། ཉེ་ཞ་ཚང་མ་ག་ས་ན་ཡང་ཅུང་ཙམ་སྐྱོད་དེ་ཟ་ཆ་ངོ་ག་ལ་བཞུགས་ཏེ་ཁོང་མཉམ་པོ་ཐུགས་རྗེ་ཆེ་ཐུགས་རྗེ་ཆེ་ཞུ་ཅེས་ཨིན། ཡང་ཀ་ནི་ཅིག་ཏི་ནི་བདག་པོ་ཅི་ལ་ཨིན་ནོག། ཡང་ཅིག་ཏི་ཟེར་ཏེ་ཅིག་ན་མི་ཚོགས་པ་མཉམ་པོ་ཆ་ཏེ་ཅིག་ཏི་ཟེར་ཏེ་མ་ནོག། འོ་ཏེ་ན་ལོ་ཟང་སར་ཅིག་ཏི་བཀག་ཟིན་ནོག། ཇམ་མུ་ཡོད་དོ་ཅན་དི་གར་ལ་ཡོད་དོ་ང་ཏི་སི་ཊི་ཌེན་ཚང་མ་ལོ་ཏི་ཚང་མ་བིང་འདུག་སིགས་ཤེ་ཌུལ་ཆོས་སྐོར་ལ། ང་ཏི་ཟངས་དཀར་པོ་ཅིག་སྒྲིལ་ལེབ་སྟེ་བཀག་ས་ཏེ་ན་ནི་བིང་ནོག། ཏེ་ནེ་ཨིན་ན་ན་མཉམ་པོ་ཉི་མ་ཡང་བསྐྱར་ལ་མང་པོ་དུས་མང་པོ་སོང་ཉི་མ་ཚང་མ་མང་པོ་མི་ཞིག་འོ་བརྒྱལ་ལོ་ཏེ་ཡི་སེམས་ནང་ལ་སྐད་ཆ་སོང་། ཏེ་ནེ་ཡང་ཨིན་ན་ན་མཉམ་པོ་ཡང་ན་རེ་ཅིག་ཅིག་ས་ལན་ཉི་མ་ཚང་མ་ངར་ཤུལ་ཏེ་མཉམ་པོ་མོ་རང་ཚོ་ཐུགས་རྗེ་ཆེ་སྙིང་ཐག་པ་ཐུགས་རྗེ་ཆེ་ཞུ་ཨིན། ཤྲི་བསོད་ནམས་ལོངས་སྤྱོད། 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 ཤྲི་ཐུབ་བསྟན་ཚེ་དབང་། ཤྲི་ཐུབ་བསྟན་ཚེ་དབང་། ཡ་ཚང་མ་ལ་ཞུ་ལེ་སྙིང་ཐག་པ་ཐུགས་རྗེ་ཆེ།